መልእክተ ጳውሎስ ቀዳማዊ ኀበ ሰብአ ቆሮንቶስ ምዕራፍ 11። ተመሰሉ ኪያየ በከመ አነ እትሜሰሎ ለክርስቶስ። ወአአኵተክሙ አኀውየ እስመ ዘልፈ ትዜከሩኒ ወዘከመ መሀርኩክሙ ትትሀረሙ ከማሁ ተዐቀቡ። ወእፈቅድ ባሕቱ ታእምሩ ከመ ክርስቶስ ርእሱ ለኵሉ ብእሲ ወርእሳ ለብእሲት ምታ ወርእሱ ለክርስቶስ እግዚአብሔር። ወኵሉ ብእሲ ዘግልቡብ ርእሱ ይጼሊ አው ይትኔበይ ያኀስር ርእሶ። ወኵላ ብእሲት እንዘ ክሡት ርእሳ ትጼሊ አው ትትኔበይ ታኀስር ርእሳ እስመ ከመ ሉጺት ይእቲ። ወእመሰ ኢትትገለበብ ብእሲት ለትትላጸይ ወእመ አኮ ለትትቀረጽ። ወእመሰ ኀሳር ውእቱ ለብእሲት ተላጽዮሂ ወተቀርጾሂ ለትትገልበብ። ወብእሲኒ ኢኮነ ርቱዐ ለይትገልበብ ሶበ ይጼሊ እስመ አምሳሉ ወአርአያሁ ለእግዚአብሔር ውእቱ። ወብእሲትኒ ክብሩ ለምታ ይእቲ። እስመ ብእሲት እምብእሲ ወፅአት ወአኮ ብእሲ ዘወፅአ እምብእሲት። ወብእሲሰ ኢተፈጥረ በእንተ ብእሲት አላ ብእሲት በእንተ ብእሲ። ወበእንተዝ ርቱዕ ይኩን ሥልጣን ላዕለ ርእስ በእንተ መላእክት። ወባሕቱ ይእዜኒ ኢትትፈለጥ ብእሲት እምታ ወብእሲኒ ኢይኅድግ ብእሲቶ። ወኵልክሙ ሀልዉ በእግዚእነ። በከመ ብእሲት እምብእሲ ከማሁ ብእሲኒ እምብእሲት ወባሕቱ ኵሉ እምኀበ እግዚአብሔር። ሐልይዎ እስኩ ለሊክሙ ኢይረትዕኑ ትትገልበብ ብእሲት ሶበ ትጼሊ ኀበ እግዚአብሔር። ወፍጥረታሂ ኢያዐውቀክሙኑ እስመ ለብእሲኒ ኀሳር ውእቱ ለእመ አንኀ ድምድማሁ ወለብእሲትኒ ክብራ ውእቱ ለእመ አንኀት ሥዕርተ ርእሳ። እስመ ሥዕርታ ለብእሲት ከመ ሞጣሕት ተውህበ ላቲ። ወዘይትሔዘቡ ለይለቡ። ንሕነሰ ኢንለምድ ከመዝ ወኢቤተ ክርስቲያኑ ለእግዚአብሔር። ወዝኒ ዘነገርኩክሙ አኮ ዘንእድኩክሙ እስመ ኢተሐውሩ ለእንተ ትኄይስ ዘእንበለ ዳእሙ ውስተ ዘይቴሐት ቀዳሜ ኵሉ ትትገዐዙ በቤተ ክርስቲያን ወትትላኰዩ። ሰማዕኩ ወቦ ዘአአምንሂ። ርቱዕኑ ትትናፈቁ ወትትገዐዙ ከመ ይትዐወቁ ቢጽ ኅሩያን እምኔክሙ። ወአንትሙኒ እንከ አመ ትትጋብኡ አኮ ከመ ዘይደሉ ለዕለተ እግዚእነ ዘትበልዑ ወዘትሰትዩ አላ ትትባደሩ ኀበ ድራር ወትበልዑ እንዘ በለፌ ሀለዉ ርኁባን ወአንትሙሰ ጽጉባን ወስኩራን። ቦኑ አብያት አልብክሙ በኀበ ትበልዑ ወበኀበ ትሰትዩ ወሚመ ቤተ እግዚአብሔርኑ ታስተሐቅሩ ወታስተኀፍርዎሙ ለነዳያን። ምንተ እብል በዝንቱ እንእደክሙኑ። አልቦ እስመ ዘከመ ተመሀርኩ በኀበ እግዚአብሔር መሀርኩክሙ። እስመ ለሊሁ እግዚእነ ኢየሱስ ክርስቶስ አመ ርእሶ ይእኅዝዎ በይእቲ ሌሊት ነሥአ ኅብስተ አእኰተ ባረከ ወፈተተ ወይቤሎሙ ንሥኡ ብልዑ ዝውእቱ ሥጋየ ዘይትወሀብ በእንቲአክሙ ወከመዝ ግበሩ ተዝካርየ። ወከማሁ ጽዋዐኒ እምድኅረ ተደሩ ይቤሎሙ ዝውእቱ ጽዋዕ ዘሐዲስ ሥርዓት ውእቱ ደምየ። ከመዝ ግበሩ ወሶበ ትሰትይዎ ተዘከሩኒ አምጣነ ትበልዕዎ ለዝንቱ ኅብስት ወትሰትይዎ ለዝንቱ ጽዋዕ ሞቶ ለእግዚእነ ትዜንዉ እስከ አመ ይመጽእ። ወይእዜኒ ዘበልዖ ለዝንቱ ኅብስት ወዘሰትዮ ለዝንቱ ጽዋዕ እንዘ ኢይደልዎ ዕዳ ይትኀሠሥዎ በእንተ ሥጋሁ ወደሙ ለእግዚእነ። ወይእዜኒ አመኪሮ ሰብእ ርእሶ ወአንጺሖ ይብላዕ እምውእቱ ኅብስት ወይስተይ እምውእቱ ጽዋዕ። እስመ ዘበልዖ ወዘሰትዮ እንዘ ኢይደልዎ ደይኖ ወመቅሠፍቶ በልዐ ወሰትየ ለርእሱ። ለእመ ኢያእመረ ሥጋ እግዚእነ ወኢኮነ ንጹሐ ነፍሱ። ወበእንተዝ ብዙኃን ድውያን ወሕሙማን እምውስቴትክሙ ወብዙኃን ይሰክቡ ግብተ። ወሶበ ኰነነ ለሊነ ርእስነ እምኢተኰነነ። ወእመሰ እግዚአብሔር የሐትተነ ወይጌሥጸነ ከመ ኢንሪ ተኰንኖ ምስለ ዓለም። ወይእዜኒ አኀዊነ ሶበ ተሐውሩ ትምስሑ ተጻንሑ ቢጸክሙ፣ ወዘኒ ርኅበ በቤቱ ለይብላዕ፣ ከመ ኢትርፍቁ ለኵነኔ ወኢትትኃየሱ። ወባዕደሰ መጺእየ እሠርዐክሙ።